መርሐባ ብኩም ሓይሳም መተቅብለትነ፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ሰልፍ አዜ ርእስ አክባር። እት እስብዳልየት ሐሊበት ናይ ነድ ወዐጽመት ዐመልያት ገብእ ህላ። ፈርዕ ውዛረት ተዕሊም አቅሊም ምግብ እምተሓን ወጠን ሳምናይ ፈስል ለጋንሕ ጌማም ወደ። ዲብ ምዴርየት ማይ ምነ በክት ተዕሊም ለኢረክቦ መዋጥኒን ለጋንሕ ህድግ ገብአ። ሜርሐት ቻይና ወኩባ ዮም ዕላቀት ድወሎም ለለርኤ መፍሀማት ወደው። ኢራን ለቃንጻ ዲባነ ዐር ሙጅተማዕ እብ ለዋሽ እደይ ቱ እንዴ ትቤ ትሸኬት። ጀዛይር ፓስፊክ እብ ሰበብ መትመንካል ጀው እግል ኢልብደያ ልትፈረህ። ሰብ መተቅብለትነ አዜ ምን አርእስ አክባር ተፋሲል አክባር እግል ንእቴ ቱ። እት እስብዳልየት ሐሊበት ናይ ነድ ወመሻክል ዐጽም ለቦም መዋጥኒን ዐመልያት ገብእ ህላ። ተፋሲሉ ምን መንሱር ዑስማን። እት እስብዳልየት ሐሊበት እብ መዓወነት ኤሪትርዪን ወውላድ ጀርመን ሰብ መቅደረት ጅራሕ፣ ገሮቦም ለነዳ፣ ክምሰልሁመ እብ ብቆት ስብሮ ለሳደፈዮም ወናይ ጠቢዐት ምስክና ለቦም ዐመልያት ገብእ ህላ። ሜዲካል ዳይረክተር እስብዳልየት ሐሊበት ዶክቶር ልኡል ባንተ ይርጋ እግል ኤሪና እት ለሀበየ ሐብሬ፣ ገብእ ለህለ ዐመልያት እብ እሳት ለነደው፣ ብቆት መኪነት ለሳደፈቶም ወምን ክልቀት ናይ ዓዛም ወአስዑድ ምስክና ለቦም ለከምከመ ክምቱ እንዴ ሐበረ፣ ሐዞት ለበርናምጅ ወትገብእ ህሌት መዓወነት ሸርሐ። በዐል መቅደረት ዐመልየት ዓዛም ወዐነጽብ ዶክተር ሰለሞን ጸጋይ ህዬ፣ ለዐመልየት እት እደይ ወእገር እግል ልጅሬ ለቀድር ናይ ዐጭም መትሐካክ ወቀሪጭ እግል አድሐኖትመ ለከምከመ ክምቱ እንዴ ሐበረ፣ ሐካይም መአሰሰት ጀርመን ሃመር ፎርም መጥመጦርለ ሰዳይት ሕክምና ተጅርበቶም ዲብ አውረሶት አበርካት ውቅል ወዱ ክም ህለው አብርሀ። በዐል መቅደረት ሕክምና ነድ ወዐመልየት አሰይድ ከሰተ ብርሃኔ ወመስኡል ቅስም ነድ አሰይድ ፋሲል ገብሩ እብ ጀህቶም፣ እት ቀበት ክልኤ ሳምን ፍሑስ ምን ለገብአ እግሎም 161 ሐመይም እግል 72 ሳዖታት ረዪም ለነስአተ ዐመልየት ክም ገብአት እግሎም እንዴ ሸርሐው፣ ብቆት ከህረበት ወቃዝ ለጀሬት ዲቦም እብ ሸፋግ አስክ መአሰሰት ዓፍየት ንስአት እግል ልትለመድ መክረው። ዲብለ በርናምጅ ሻርኮ ለህለው ውላድ ጀርመን ሰብ መቅደረት አንፋር ሃመር ፎርም፣ ምን ሰነት 2001 እንዴ አንበተው እት ለአትቃብሎ፣ ናይ ምህነት አበርካት ወናይ ተጅርበት መባደለት ወአትሐላልፎት ቴክኖሎጂ ለወዱ ገብኦ እት ህለው፣ እት ለመጽእ እት ሰነት ክልኤ መረት ዲብ መጽኦ እግል ለአተላልዉ ክምቶም አከደው። ዲብ ጁባ፣ ግብለት ሶዳን፣ ብቆት ከህረበት ለጀሬት ዲቡ ወእትለን አሌላት ዐመልየት ለገብአት እግሉ አሰይድ ነጋሲ ቀለታ፣ እብለ ረክበየ ሰዳይት ሕክምና ወመራዐየት እት ዓፍየቱ ተቅዪር ክም አምጽአ ሐቆ ለሐበረ፣ ለገብአት እግሉ ሰዳይት ሐመዳ። ፈርዕ ውዛረት ተዕሊም አቅሊም ምግብ ፍገሪት እምትሓን ወጠን ሳምናይ ፈስል ናይ ሰነት ድራሰት 2021 ወሰነት 2022 ለጌመም ህድግ እት ዮም 24 ወ25 ኖቨምበር ወደ። መስኡላ ፈርዕ መምህር በላይ ሀብተጋብር ዲብ አስመዐ ናይ መክሰት ከሊመት፣ ዮም ዓመት ለሰጀለ 70.2 ምእታይት ዐደድ ሐሊፍ፣ ምስል ናይለ ሐልፋ ሰኖታት ዲብ ልትርኤ ተህለ ዐቦት ምንመ አርአ፣ ለለትፋግዕ እግል ልግበእ ክምሰል ኢወጅብ እንዴ ሐበረ፣ እግል ለሐሴ ሔሰት ፍገሪት መስኡልየት ለለረፍዕ ክምቱ ሸርሐ። ዲብለ ፈርዕ መስኡል መታብዐት እምትሓን ወጠን ሳምናይ ፈስል መምህር ሳምሶን ክብሮም እት ለቀደመዩ ተቅሪር፣ ምን ለእምትሐነው 14158 ደረሰ፣ 68.3 ምእታይት አዋልድ አንሳት ለልትረከበ ዲቦም፣ 9934 ክምሰል ሐልፈው እንዴ ሸርሐ፣ ለዐለ ኢጃብያት ወስልብያት ወመጋብሀት ወደሐ። ለፍገሪ ሰኔት ለአምጽአየ አብያት መዳርስ እግል ለአተላልያሁ፣ ለድዑፋትመ ለአርአየ ህዬ እግለ ሔሰት ፍገሪት ጅሁዳተን እግል ለአተርዳ ለአትፋቀደ መምህር ሳምሶን፣ ደራሰ ደማነት ለለህይብ እምር ወበቅዓት እንዴ ጸብጠው እግል ልሕለፎ ሰበብ ለትረአ ድዑፋት ህዬ እንዴ ተአመረ፣ ናይ ሕበር ምስዳር ተስዬሕ እግል ልግበእ ዶር ምሽተርከት ዋልዴን እግል ልትወቀል ትላከ። ዲብ ፈርዕ ተዕሊም ዓም መስኡል ሜዘኖት እምተሓን ወጠን ሳምናይ ፈስል አሰይድ ሀብቴ አስፋ እብ እንክሩ፣ እብ ደረጀት ወጠን ወአቅሊም ለሰጀለት ፍገሪት ሐቆ ለቀደመ ዐደድ ሐሊፍ ምን ለሐልፈ ሰነት እብ 5.2 ምእታይት ክምሰል ወሰከ እንዴ ሐበረ፣ ዲብለ ተለ እምተሓን ኩለን መዳርስ ድዑፋተን እብ ወዳሐት እግል ልሳርያ ወመዳሊተን አጊድ እግል ለአስፍያ ትፋነ። ሙዲር ዓም ፈርዕ ተዕሊም ዓም አሰይድ ሙሰ ሑሴን ናይብ እብ ጀህቱ፣ ለገብአ ጌማም እግል ኩሎም ለትከሰሶም ጀህት ወመሽተርከት መስኡልየት ዋድሐት ለለረፍዕ ክምቱ እንዴ ሸርሐ፣ እግል ለሔሰት ፍገሪት ወበቅዓት ጅህድ ትሩድ እግል ልግበእ ዋልዴን ወደረሰ ክምሰልሁመ ሙደርሲን ዶሮም እግል ልወቅሎ አትፋቀደ። ዲብ ምዴርየት ማይ ምኔ እብ ሰበብ መሕገዝ መሐበራዊ እቅትሳድ ወመናበረት ስብክ ወስግም ዲብለ ወጅብ ዕምሮም በክት ተዕሊም ለኢረክቦ መዋጥኒን እብ በርናምጅ ምህሮ እግል ዐባይ ቆየት እግል ልእብዱ ገብእ ለህለ ጅህድ ለጌምም በርናምጅ እት ዮም 18 ኖቨምበር ገብአ። ዲብለ ጌማም ሰነት ድራሰት ሰነት 2021 ወሰነት 2022 ምን ለሰጀለው ለ80 ምእታይት ድሩሶም እብ ዋጅብ እንዴ ታብዐው እግል ለአትምሞ ሰበት ቀድረው ለልትሐመድ ተቅሪር ክምሰልቱ ተሐበረ። መስኡል በርናምጅ አብድየት ቅዌት ናይለ ምዴርየት አሰይድ ሐደራ ተስፈማርያም እለ ቀደመዩ ተቅሪር፣ ዲብለ በርናምጅ ለትከምከመው ምን አውለይት እስክ ሳልሰይት ደረጀት ለደርሶ ዲብ ንዙም ድራሰት ለኢሻርኮ ለዐል ዕምር ክምሰልቶም እንዴ ሐበረ፣ ምን ለድሩሶም ለአትመመው 71 ምእታይት ዲብለ ተለ ደረጀት ክምሰል ሐልፈው አብርሀ። ዲብለ ምዴርየት 42 ንቅጠት ናይ ምህሮ እግል ዐባይ ክምሰል ህለየ፣ ምናተ ለዋጅብ ናይ ደሪስ ወአድረሶት ወራታተን ለሰርገለየ 35 ሌጠ ክምሰልተን እንዴ ሸርሐ፣ እለ መጽእ ለመሻክል እንዴ ተአመረ እግል ልሸነክ ለትከስሶም ጀህት እብ ፍንቱይ ህዬ እዳረት ድዋይሕ ለተትሐዜ መታብዐት እግል ሊደያ ተሐሰበ። ዲብ ደንጎበ መምህር ሐደራ፣ በርናምጅ አብድየት ቅዌት እት ሀደፉ እግል ልብጻሕ፣ አበርካት ወዱ ለህለው ጀሃት እዳራት፣ ጀብሀት፣ ምጅልስ ወመሕበር ወጠን አዋልድ አንሳት ኤረትርያ ሐቆ ለሐመዳ፣ ደጉስ ቅዌት እግል ኢልጅሬ ለሰዴ መክተባት ለልዳሌ እቡ መጃል እግል ልትከለቅ ትፋነ። ምዲር ምዴርየት ማይ ምኔ ሌተና ኮሎኔል አብርሃም ሀይሌ እለ አስመዐ ናይ መከለሲ ከሊመት፣ ተጠውር ሙጅተማዕ እብ ተዕሊም ሰበት ልትአከድ፣ ዓይላት እግል እሊ እብ ዋጅብ እንዴ ፈሀመያ፣ አጀኒተን ዲብ ዋጅብ ዕምሮም ዲብ ዐግሎ ተዕሊም እግል ልንደአ ተሐሰበ። መሕበር ወጠን አዋልድ አንስ ኤረትርያ ፈርዕ እቅሊም ጋሽ ባርከ፣ ዲብ አደቀቦት ተናዚም አዋልድ አንሳት ወሸነኮት ኤዝያይ ላቱ ለመድ ለለትናይት ወቀይ ክምሰል ሰርገለ፣ እት ዮም 23 ወ24 ኖቨምበር ዲብ መዲነት ባረንቱ እትለ ወዴ ጌማም ተሐበረ። መስኡለትለ ፈርዕ አሰይደ ይሕደገ ዮሐንስ ዲበ ቀደመቱ ተቅሪር፣ ምስል ሙሽተረከት ጀህት እብ መትዓዋን ኤዝያይ ለመድ እብ ዓመት፣ ህዳይ ተሐት ዕምር ወክሽቦ ፍንቱይ እግል ልትከረዕ፣ ዲብ ወቀሎት ፈዛዐት ለረከዘ ላለትናይት ወቀይ ክምሰል ሰርገለ እንዴ ሸርሐት፣ መትነፈዖት አዋልድ አንሳት ዲብ ክዳማት ዓፍየት ወተዕሊም ክምሰል ወቀለ ወመቅደረት ምህነት አዋልድ አንሳት እግል ጠወሮት ተእሂላት ክምሰል ተህየበ አፍሀመት። መቅደረት እቅትሳድለ መሕበር እግል ዓብዮት ወእተ አንፋር እግል አድመኖት ልሳዕ ጅህድ ለጠልብ ወቀይ ሰበት ቱ፣ ሕስር ውቁል እንዴ ተህየበዩ ክምሰል ልሸቄ ዲቡ ለሐበረት አሰይደ ሕደጋ፣ አዋልድ አንሳት ብጹሕ ለህለ ተጠውር እንዴ ሐፍዘያ እግል ልትወቀለ በህለት እግል ለትወቀለ ሰርገል እብ ስታት ወፈዛዐት እግል ልሽቀያ አትፋቀደት። መስኡሊን መሕበር ወጠን አዋልድ አንሳት ኤረትርያ ዲብ ምዴርየት እብ ጀሀተን፣ ፈዛዐት ሙጅተማዕ እግል ወቀሎት ለገብአ ሰሚናራት ወአትፋዝዖት ለትትሐመድ ፍገሪት ክምሰል ትረከበት ምኑ እንዴ ሐበረያ፣ እተ መሕበር እግል ወቀሎት ዲብለ መጽእ እብ ፈዛዐት ክምሰል ልትከደም አከደያ። ዲብ ደንጎበ፣ ዲብ ሽቅል ለጀሬት ድቁጣት ወሐለሎቱ፣ ክምሰልሁመ እዳረት ማል፣ ገበይ ጽብጠት ወሳይቅ ወሕሳባት ለከስስ ተእሂል እግል ልትሀየብ ትወሰየ። ዲብ ምዴርየት ግንዳዕ ስካን እዳረት ድዋይሕ ነፋሲት፣ ዲብ ሕፍዘት ማይ ወትርበት ረዘቆት ዕጨይ፣ ካሮሮት ሐስያት፣ አስንዮት አረጊት ለረከዘ ስርጉል ፊራሮ ገማል ወዱ ህለው። ኤሪና ለሰአለቶም እተ ሽቁል ለክሰአም ለህለው፣ እት ረአስለ ድዋሮም እግል አግመሎት ለወድዉ ጅህድ፣ ዲብ ከጥ አስመረ ባጽዕ እግል መዋሰላት መሻክል ለገብእ እመን ወጨበል ነወኮት፣ ክምሰልሁመ እብ ለብዕ ለትደበአ ከናሌታት ጠሪግ ለከምክም ሽቅል ሰርግሎ ክምሰል ህለው ሐበረው። ዲብለ ምን ሄለል ወርሕ ኖቨምበር ለሰርገል ለህላ ፊራሮ፣ እት ክል ምዕል ዝያድ 300 ነሐር አዳም ሻርክ ክም ህላ ለሸርሐ ሙዲር እዳረት ደዋይሕ ነፋሲት አሰይድ ሐሰን መሐመድ ሐሰን ዶር ዲብ ቅቱር ሕዝዓት ወጠን ለሸቁ አንፋር ዐቅቢት ሐመዳ። ምን ለሰነት 2021 ወሰነት 2022 ለሸተለ ዝያድ 30,000 ሸትል ለሐድ 10,000 ክምሰል በቅለ ወዲብ ሓለት ሰኔት ክም ሀለ እንዴ ሐበረ፣ ዕጨይ ቀላሚጦስ ክምሰለ ልትሐዜ ሰበት ኢበቅለ፣ እብ ሰበብ መቅረት ሕፍዝ እግል ልግበእ ዲቡ ሊከት ቀደመ። አሰይድ ሐሰን ዲብ ደንጎበ፣ እብለ ፊራሮ ምጅተማዕ፣ ሰነት 2021 ዝያድ 10,000 ምትር አክረት ወሐድ 400 ምትር መክዓብ አሽረዓት፣ ሰነት 2022 ህዬ 93,000 ምትር አክረት ወዝያድ 500 ምትር መክዓብ አሽረዓት ልሸቄ ዲብ ሀላ፣ እግል ሸትል ለገብእ 50,000 ሕፍረት ክምሰል ተሐፈረ እንዴ ሐበረ፣ እስክ እሊ ስጁል ለሀላ ለልአትናየት ወቀይ እብለ ትወቀለ እግል ለአተላልዉ ክምሰልቶም አከደ። እዳረት ደዋይሕ ነፋሲት ምን መዲነት ግንዳዕ እንክር ግብለት 23 ኪሎ ሜትር እንዴ ሬመት ትትረከብ። ሓይሳም ሙተቅብለትነ አክባር ቀበት ዐድ ዲብል እንዴ አትማምነ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ቻይና ወኩባ። ማርሒት ቻይና ወኩባ ዮም 25 ኖቨምበር ዲብ መዲነት ቤጂንግ እት ለወደው ህድግ ዕላቀት ድወሎም እብ ክሉ ጀዋንቡ እግል ትተረድ እግል ልሽቀው ዲቡ መፋሀማት ዲቡ ባጽሐው። ክልኢተን ለድወል ዲብ ጠወሮት እቅትሳድ እብ ዓመት፣ ስያሐት፣ ተጃረት ወክሰት ረአስ ማል እብ ፍንቱይ እግል ልሳዐደ ክምሰልተን ዲብ ለህድግ ሽሩሕ ህላ። ሺ ጂንፒንግ ወሚጉዌል ዲያዝ ካነል እምበል እሊ፣ ዲብ አድመኖት አምን መንጠቀት ወናይ እዲንያ እብ ሕበር ክምሰል ሸቁ ሻርሓም ህለው። ርኢስ ኩባ ቀደም እለ፣ ምስል ሩአሰ ሩስያ ወትርክ እንዴ ትራከበ፣ ዲብ እሊ እሉ ለሸብህ ቀድያት ክምሰል ሀድገ ልዘከር። ኢራን ዲብ ደውለታ ለቀንጸ ነዓር ሙጅተማዕ ለዋሽ እደይ ድወል ምውዳቅ ጸሓይ ክም ቡ እብ ድግማን ሸክወታ ቀደመት። ድወል ምውዳቅ ጸሓይ ለዲብ ለትፈናተ መዳይን ለደውለት ቃንጽ ለሀለ ነዓር ሙጅተማዕ ወረብሸት እግል አቅርሖት እግል መነዘመቱ ናይ ግሩሽ ወአምን ሰዳየት ወድያ ክምሰል ህለያ ሕኩመት ኢራን ተሐብር ህሌት። ለዐመልያት አተላላይ ናይለ ዲብ ኢራን ገብእ ለጸንሐ ናይ ሲያሰት ወእቅትሳድ መዛሀራት ክምሰልቱ ለሸርሐት ውዛረት ካርጅየት ለደውለት፣ እግለ መዛሀራት ነዝሞ ለህለው ጀሀት ምስዳር ክቡድ ክምሰል ልትነሰእ ዲቦም ተሐዝር ጸንሐት ተ። ዲብ ኢራን እብ ቀቲል ናይ ሐቴ ሻበት ለቀንጸ ወእግል መደት አውርሐት ለአተላለ መዛሀራት ወረብሸት ዲብ ለትፈናተ ድዋራት ለደውለት ክምሰል ተዐዳ ለሸርሐ ተቅሪር፣ እብ ሰበብ እሊ አርወሐት ብዝሓም አንፋር ክምሰል በዴት ለፍህም። ናይ አክር ከበር ጀዛይር ፓስፊክ። ጀዛይር ድወል ፓስፊክ እብ ሰበብ መትመንካል ጀው እለ መጽእ 20 ሰነት እብ ማይ እግል ልብደያ ክምሰል ቀድራ ሰብ መቅደረት ድዋር ሐዘረው ከህለው። ምልአት ምሒጣት ወአብሑር እት ወስክ ለመጽእ ሀለ ዲብ ወቅት፣ ለድወል እብላ ዛህረት እብ አውለውየት ምንላ ልትደመረ ክምሰልተን ለሸርሐው ለሰብ መቅደረት፣ ስካነን እግል ልገዓዞ ትሉሉይ ምስዳር እግል ልትነሰእ ተሐሰበው ከህለው። ፊጂ ወቱቫሉ እብ ሰበብለ ሓለት ጀው ዝያዳ ለብዕዳት ድወል እግል ልትደመረ ክምሰል ቀድረ ልትሸረሕ ሀላ። እብ ጀህት ብዕደት፣ ድሁር ዐደድ መትመንካል ጀው ለለአተልያ ጀዛይር ድወል ፓስፊክ፣ እብ ደረጀት እዲነ ምን ለጀሬ ዐደድ ተፊእ ክስሐ ጋዝ 0.03 ምእታይት ሌጠ ክምሰል ጀረ ዲበን ተቃሪር ለአፍህም። ድወል ጀዛይር ሌጠ እንዴ ገብአ፣ ዲብ ግንራሪብ በሐር ለህለያ ብዝሓት መዳይን እዲናመ፣ እለ መጽእ ወክድ ቅሩብ ብቆት ተቅሪቅ እግል ልሳድፈን ክምሰል ቀድር ዲብ ልትሐበር ጻንሕ ቱ። እብ ሰበብ ሐፋነት ጀው ዐደድ መኪክ በረድ ዘይድ ሰበት መጽአ፣ ክፋል በሐር ዐለምና ዲብ መልእ መጽእ ክምሰል ሀላ ተሐበረ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት እስብዳልየት ሐሊበት ናይ ነድ ወዐጽምት ዐመልያት ገብእ ህላ። ፈረዕ ውዛረት ተዕሊም እቅሊም ምግብ እምትሓን ወጠን ሳምናይ ፈስል ለገንሕ ጌማም ወዳ። ዲብ ምዴርያት ማይ ምነ በክት ተዕሊም ለኢረክበው መዋጥኒን ለገንሕ ህድግ ገብአ። ሜርሐት ቻይና ወኩባ ዮም ዕላቀት ድወሎም ለለርአ መፋሀማት ወደው። ጂራን ለቀንጸ ዲበ ነዓር ሙጅተማዕ እብ ለዋሽ እደይ ናይ ብዕዳት ዐዶታት ክምሰልቱ ሸከሌት። ጀዛይር ፓሲፊክ እብ ሰበብ መትመንካል ጀው እግል ኢልብደያ ልትፈረህ ህለ። ቅድም ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ። ወደሐን መየው።